ບ້ານໄກ່ທອງ ທີ່ຮູ້ຈັກກັນທົ່ວໄປວ່າລູກໄກ່ທອງ ເປັນພືດຊະນິດໜຶ່ງທີ່ມີລັກສະນະເດັ່ນຄືມີຂົນສີທອງປົກຄຸມບໍລິເວນເຫງົ້າ ດູຄ້າຍກັບລູກໄກ່ ໂດຍມີສັບພະຄຸນປະໂຫຍດທີ່ສຳຄັນດັ່ງນີ້. ຄື ນີ້ໂຕມີຕິດງ່າຍ ນີ້ໆ ມັນຂຽວຕິ ນີ້ ເອີຍ ສັງຄືບໍ່ມີ ເຮັດບາດນີ້ ໂອ້ຍ ໃຈເຢັນໆນະ ໃຈເຢັນໆ ຢ່າເວົ້າ ຢ່າເວົ້ານະ ຢ່າເວົ້າຂອງ ຢ່າເວົ້າຂອງດີເນາະສູ ເອົາ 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 ບໍ່ນະ ເອົາ ເອົາ ເຊັດ ເອົາ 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 ບໍ່ໃຫ້ນະ ເອົາ ເອົາສ່ວນນີ້ ເອົາເລີຍ ເອົາ ໂອເຄ ເອົາ ເຮັດ ເຮັດ ໂອເຄ ໂອ້ຍ ແລ້ວແຫຼະເຮົາ ເອີ ແລ້ວນ້ອຍຊ່າງໃຫ້ເອັນ ໂອ້ຍ ນ້ອງຄືໃຈ ອັນ ແບກໄດ້ບໍ່ນາງ? ຫຶ? ແບກໄດ້ບໍ່? ບໍ່ໄດ້ ໂອ້ຍ ຖ້າວ່າຄືອັນ ມີແຕ່ໃບດອນ ເຈົ້າບໍ່ແບກໄດ້ເຈົ້າໂດຍ ເອີ. ແອັກຊັນເນາະ ແອັກຊັນໄດ້ນ້ອງໃຈເອີຍ ແອັກຊັນໄດ້ບາດນີ້ ອ້າວເນາະ ສະບາຍດີ ເອົາແບບນີ້ເລີຍພີ່ນ້ອງເນາະ ອ່ະ ພີ່ນ້ອງເອີຍ ມື້ນີ້ກະມາສົ່ງເຄື່ອງ ຫຼືວ່າພັດສະດຸ ໃຫ້ນ້ອງສຸກໃຈ ພີ່ນ້ອງເນາະ ເພິ່ນບໍ່ໄດ້ເວົ້າຢາເດ້ນີ້ ເພິ່ນໃຫ້ເວົ້າ ເອີ ເພິ່ນເອີ້ນສະໝຸນໄພ ເວົ້າຫຍອກຈັ່ງຊີ້ດອກ ນີ້ຄືຕົ້ນກາວເຄືອແດງ ພີ່ນ້ອງເນາະ ກາວເຄືອແດງຕາກແຫ້ງ ຢາພື້ນເມືອງ ຢາພື້ນເມືອງ ຢາພື້ນບ້ານເຮົານີ້ແຫຼະ ພີ່ນ້ອງເນາະ ວິທີນຳໃຊ້ກໍຄື ນ້ຳປະມານ 1 ລິດ ຕໍ່ອັນນີ້ໜຶ່ງຜານ ຫຼືວ່າໃສ່ເຄິ່ງໜຶ່ງກໍໄດ້ ຜູ້ມັກປະຢັດເນາະ ໂຕແບກຂວັດບາດ ຄືຊິໄດ້ຢູ່ໜຶ່ງໝໍ້ ສອງໝໍ້ ສາມໝໍ້ ສີ່ໝໍ້ ຫ້າໝໍ້ ຫົກໝໍ້ ເຈັດໝໍ້ ແປດໝໍ້ ເກົ້າໝໍ້ 10 ໝໍ້ 11 ໝໍ້ 12 ໝໍ້ ພີ່ນ້ອງເນາະ ຖ້າວ່າແບ່ງເຄິ່ງກໍຫ້ວຍ 24 ພຸ້ນແຫຼະ ພີ່ນ້ອງເນາະ ໄດ້ຢູ່ບໍ່? ໄດ້ເຂົ້າມາໂລດເນາະ ໄດ້ຢູ່ດອກ 24 ພີ່ນ້ອງເນາະ 24 ໝໍ້ ໄປປົນກັນກັບຊຸມອື່ນໆອີກ ແມ່ນ ຄືພໍ່ລາວເວົ້າຈັ່ງຊີ້ເນາະ ພໍ່ລາວເວົ້າຈັ່ງຊີ້ ຄື ໂດຍເນາະ ສະບາຍດີ ສະບາຍດີ ເອົາ ສະບາຍດີອີກເທື່ອໜຶ່ງເນາະ ພີ່ນ້ອງເນາະ FC ກັນເບິດສູ່ຜູ້ສູ່ຄົນ ຜູ້ທັງໃກ້ທັງໄກເນາະ ທັງຝັ່ງລາວຝັ່ງໄທ ທັງຕ່າງປະເທດນຳ ພີ່ນ້ອງເອີຍ ຄືຊິໃສ່ກັບ ສົມມຸດວ່າອັນນີ້ເຄິ່ງປຽງຊີ້ນະ ອັນນີ້ເຄິ່ງໜຶ່ງ ແລ້ວກະອັນນີ້ກະຈັກສີ່ຫ້າຜານ ແລ້ວກະເຄືອຕົວຫໍນີ້ຈັກຂໍ້ໜຶ່ງເນາະ ແລ້ວກະແກ່ນຜັກຂີ້ເຫຼັກຈັກສອງກາບກໍໄດ້ ເອົາ ແລ້ວກະກົກອີ່ຫຍັງເກາະ ເຈັດລິນ ກົກໝາກເປັນ ເອີ ກົກໝາກເປັນ ຄືກົກໝາກເປັນນີ້ເດີ ຈາກທີ່ພໍ່ລາວເລົ່າໃຫ້ຟັງນັ້ນ ມັນຊິປົວເບົາຫວານ ຈຳພວກແບບວ່າ ຖ້າເຮົາເປັນເປື່ອຍ ເບົາຫວານເປື່ອຍ ເບົາຫວານເປື່ອຍ ເປັນຫຍັງຄືໃຫ້ກິນຕົ້ນໝາກເປັນ ເພາະວ່າຄົນເປັນເບົາຫວານນີ້ ຖ້າວ່າເປັນຕຸ່ມເປັນຫຍັງນີ້ ມັນຢາກເປື່ອຍຢາກເຊີຍເນາະ ລາວວ່າກິນຕົວນັ້ນ ແຕ່ຖາມວ່າເຫັນຜົນເຊົາບໍ່ນີ້ ຖ້າຊິເວົ້າວ່າເປັນໄປໄດ້ຍາກ ກະມັນບັ່ນທອນຈິດໃຈຜູ້ເປັນຊີ້ນະ ຜູ້ເປັນຜູ້ປ່ວຍ ມັນກະເຊົາຢູ່ຫັ້ນແຫຼະ ແຕ່ວ່າໃຊ້ເວລາ ລາວວ່ານະ ເພາະວ່າຖ້າຄືຢາກເຫັນຜົນໄວ ຄືສົມມຸດ ໂອ້ຍ ຈົ່ມເຈັບຫົວເດ້ ເຈັບຫົວເດ້ນີ້ ກິນຢາແກ້ປວດ ກິນຢາໂຮງໝໍນີ້ຊິເຊົາ ລາວວ່າ ຖ້າຄືໝໍນີ້ແຫຼະ ມັນຊິແບບ ເນີນໆ ເນີນໆນະ ເລື້ອຍໆເນາະ ເຈາະໄມກ່ອນ ຢ້ານໄມເບິດ ພີ່ນ້ອງເນາະ ແຕ່ວ່າທາງບ້ານບ່າວຕ້ານີ້ ຊາວບ່າວຕ້າເຂົາເບິ່ງໃນຢູທູບນີ້ ກາວເຄືອແດງນີ້ມັນຊິເປັນເຄືອຈານລາມດິນ ພີ່ນ້ອງເນາະ ເຄືອຈານລາມດິນ ເອົາ ເຂົາເບິ່ງໃນຢູທູບເນາະ ເຄືອຈານລາມດິນ ແຕ່ວ່າຄືອັນນີ້ນີ້ ເປີດໃຫ້ເບິ່ງຢູ່ ເພາະວ່າເຫັນທາງກ້ອງ ນຳຊ່ອງເຂົາ ນ້ອງແວວຕາເນາະ ອັນນີ້ນີ້ ເອົາເວີຍ ລາວພາຂອງກ້ຽງມານຳບໍ່ນີ້ ໂອ້ ເນາະ ຄືໂຕນີ້ນີ້ ເນາະ ໃຫ້ FC ເມັ້ນມາແດ່ພີ່ນ້ອງເນາະ ບ່າວຕ້າເຂົາເບິ່ງໃນຢູທູບນັ້ນ ບາງຄົນ ບາງຊ່ອງກໍວ່າ ແມ່ນຫຍັງວະ ຫວ່ານໄກ່ນ້ອຍ ພີ່ນ້ອງເນາະ ປູກໄວ້ເພື່ອ ລຽກໂຊກລຽກຊັບ. ແຕ່ວ່າພໍ່ລາວວ່າ ນີ້ນະມັນເປັນກົກເຂັດລິນເນາະ. ເຈົ້າລອງພິມເຂົ້າເບິ່ງດູ ມີໂທລະສັບຈັກເທື່ອ. ຫວ່ານໄກ່ນ້ອຍ ຄືກັນບໍ່? ຄືບ່າວຕ້າໃຫ້ເບິ່ງມື້ນັ້ນແຫຼະເນາະ ພີ່ນ້ອງເນາະ. ໄກ່ນ້ອຍ. ຫວ່ານໄກ່ນ້ອຍ ຄືກັນຢູ່ບໍ່? ວ່າເວົ້າບໍ່ຄືກັນໄດ໋ ແຕ່ລະນີ້ ຄືບໍ່? ມັນຄືແບບເປັນແບບນັ້ນ ເຂົາປູກໃບ ຄົນ ຄືຄົນນັ້ນ. ເອີ ຫັ້ນເດ ຄືເປັນຄົນແບບ ເອົ້າ ໃຊ່ວ່າອັນຂ້ອຍເຫັນເຈົ້າບາຍວ່າຫັ້ນນະ ເຈົ້າຈື່ແລ້ວວ່າ. ແຕ່ວ່າຫົວມັນຄືນີ້ ເປັນແນວນີ້ຊັ້ນເນາະ ອັນນັ້ນຄືເປັນຫົວ. ເອົ້າ ຍັງນ້ອຍເວົ້ານີ້ ເອົ້າ ເອົ້າ ນີ້ ນີ້ ຢ້ານມັນເປັນຈຸ້ມຊິແບບໃຫຍ່ ເຫັນບໍ່? ເຂົ້າເບິ່ງໃນຄລິບເຫັນຊຸດແຫຼະ. ເອົ້າ ນີ້ ນີ້ ອັນຕົ້ນໃບນີ້ນ້ອງແວວຕາ ເບິ່ງເດີ. ຫວ່ານ ມະຫັດສະຈັນແຫ່ງສະໝຸນໄພ. ເອີ ຫັ້ນ ສະແດງວ່າຫວ່ານໄກ່ນ້ອຍ. ເອີ ມັນກໍສະໝຸນໄພກັນແມ່ນບໍ່? ຢ້ານເອີ້ນບໍ່ຄືກັນນະພີ່ນ້ອງເນາະ. ເບິ່ງເດີ ນີ້ນ້ອງແວວຕາ ນີ້ຊິເອົາຂຶ້ນມາໃຫ້ເບິ່ງ. ຂົນເພິ່ນນະ. ເອີ ນີ້ ມັນນະຍັງບໍ່ໃຫຍ່ ເຫັນບໍ່? ຄືກັນບໍ່? ນີ້ ອັນນີ້ ເອີ ເນາະ. ເອົ້າ ພື້ນ ເບິ່ງ ເອົາ ເຂັບໜ້ອຍ ເຂັບໜ້ອຍ ໜ້ອຍເລັກ ເຂັບອອກບໍ່ແຮງເດ້ເນາະ. ເອີ ນີ້ ເຮົາເຫັນບໍ່ນີ້? ຫັ້ນ ຫັ້ນ ນີ້ ຫັ້ນຄືກັນເລີຍຫັ້ນ. ເອົ້າ ນີ້ນະເນາະ ຕົວໃບກະ ນີ້ພີ່ນ້ອງເນາະ ກໍວ່າຕ້າຊິວ່າເອີ້ນບໍ່ຄືກັນຫັ້ນນະ ແຕ່ວ່າທັງນີ້ທັງນັ້ນກະບໍ່ໄດ້ວ່າຫຍັງດອກພີ່ນ້ອງເນາະ. ຄືຢ້ານວ່າ ເອີ ທາງຝັ່ງລາວເອີ້ນອີກແບບໜຶ່ງຊີ້ນະ ທາງຝັ່ງໄທເອີ້ນອີກແບບໜຶ່ງ. ແຕ່ວ່າສົງໄສເນາະ ເພາະວ່າພໍ່ເພິ່ນວ່າຢູ່ຝັ່ງລາວນະຫຼາຍ. ຫວ່ານໄກ່ທອງເພິ່ນຮ້ອງນະ. ເອີ ຫວ່ານໄກ່ທອງ ຈັກວ່າແມ່ນ ຈັກ ຮະ ເບິ່ງ ເບິ່ງຊິ ເປັນງອດງອງຄືກັນແທ້ຕິ. ນີ້ພີ່ນ້ອງເນາະ ເຫັນບໍ່ເນາະ ບາດ ຕຶບ ພີ່ນ້ອງເນາະ ໃສ່ໄດ້ ເອີ ມັນບໍ່ຢາກເຫັນ ເອີ ອຶບ ໃສ່ໄດ້ພີ່ນ້ອງເນາະ. ເອີ ນີ້ພີ່ນ້ອງເນາະ ນີ້ ແລ້ວກໍນີ້ ນີ້ ນີ້ ກັບໂຕທີ່ພໍ່ເພິ່ນຝາກມານະ. ຄືເນາະ. ເອີ ບໍ່ຕ້າວ່າມັນຄືກັນເດ້ນະ ບໍ່ຢາກເຫັນພີ່ນ້ອງເອີຍ. ເອີ ນີ້ເດ້ ນີ້ເດ້ ນີ້ ໂອ້ຍ ແມ່ນແລ້ວ ນ້ອງແວວຕາ ເບິ່ງແດ່ ນີ້ນະ ຂວັນມັນກັນນີ້ ນີ້ ນີ້ ເປະເລີຍ ເຫັນບໍ່? ອ້າວ ປູກໄວ້ເດີ ອັນນີ້ນັ້ນ ຖ້າວ່າເພິ່ນເວົ້ານະ ຊ່ຳມັນອອກດອກອອກຫຍັງນັ້ນ ລວຍເດ້ ນ້ອງຫົວໃຈເອີຍ. ເອົ້າ ຄືມັນເປັນອັນລຽກຊັບລຽກໂຊກ ເວົ້າຢາດີ ແລ້ວກະລາມມາເລື່ອງອັນນີ້ໄດ້ບັດນີ້. ເອົາ ເຂົ້າ ໄກ່ແດງມີໃບອັນໄກ່ທອງອີກເນາະ. ອາດຈະລອງຟັງສັບພະຄຸນມັນເອົາ ຈະລອງຟັງສັບພະຄຸນມັນຈັກໜ້ອຍ ວ່າຢາກຂໍນ້ອງຫົວໃຈມາປູກເດ້. ຄືນີ້ນະ ມັນເປັນທັງຫວ່ານ ແລ້ວກະເປັນທັງເຄື່ອງປະດັບ ເຄື່ອງປະດັບແບບເອ້ເຮືອນ ແບບເສີມສິລິມົງຄົນເນາະ. ບໍ່ຕ້າວ່າຢູ່ວ່າ ຫວ່ານໄກ່ນ້ອຍ ຫຼື ຫວ່ານໄກ່ທອງ ທີ່ຮູ້ຈັກກັນທົ່ວໄປວ່າລູກໄກ່ທອງ ເປັນພືດຊະນິດໜຶ່ງທີ່ມີລັກສະນະເດັ່ນຄືມີຂົນສີທອງປົກຄຸມບໍລິເວນເຫງົ້າ ດູຄ້າຍກັບລູກໄກ່ ໂດຍມີສັບພະຄຸນປະໂຫຍດທີ່ສຳຄັນດັ່ງນີ້: ສັບພະຄຸນທາງຢາ ແລະ ການໃຊ້ງານ ຮັກສາການປ່ວຍໃນສັດລ້ຽງ. ຕາມຕຳລາໂບລານ, ຫາກສັດລ້ຽງ ເຊັ່ນ ສຸນັກ, ໝູ, ງົວ, ຄວາຍ ເກີດໂລກຕິດຕໍ່ ໃຫ້ນຳຂົນຂອງຫວ່ານນີ້ໄປແຊ່ນ້ຳໃຫ້ສັດກິນ, ເຊື່ອວ່າຈະຊ່ວຍໃຫ້ຫາຍຈາກການປ່ວຍໄດ້. ຫ້າມເລືອດ. ຂົນສີທອງຂອງຫວ່ານລູກໄກ່ທອງມີສັບພະຄຸນສົມບັດໃນການຊ່ວຍຫ້າມເລືອດເມື່ອເກີດບາດແຜສົດ, ໃຊ້ພອກບໍລິເວນແຜ. ໂອ້ ສັບພະຄຸນເພິ່ນເນາະ. ລອງ ນ້ອງສຸດໃຈ ໄປ ແລ້ວກໍ ສວດມາ. ສີຍ້ອມທຳມະຊາດ, ໃບແກ່ຂອງຫວ່ານສາມາດນຳໄປໃຊ້ໃນການຟອກຍ້ອມສີໄດ້. ໂອ້ ໂອ້ ຄັກເນາະ. ຄວາມເຊື່ອ ແລະ ມົງຄົນ, ເສີມໂຊກລາບ, ຄວາມມັ່ງຄັ່ງ. ເຊື່ອວ່າໄມ້ມົງຄົນ ທີ່ຊ່ວຍລຽກເງິນລຽກທອງ ນຳໂຊກນຳລາບມາໃຫ້ແກ່ຜູ້ປູກ ແລະ ຊ່ວຍໃຫ້ການຄ້າຂາຍຮຸ່ງເຮືອງຈະເລີນ ການປົກຄຸ້ມຄອງ ມີຄວາມເຊື່ອວ່າຊ່ວຍປ້ອງກັນໄພອັນຕະລາຍ ແລະ ສິ່ງຊົ່ວຮ້າຍໄມ່ໃຫ້ເຂົ້າມາໃນບ້ານ. ເມດຕາມະຫານິຍົມ ເຊື່ອວ່າຜູ້ທີ່ຄອບຄອງຈະມີຮັກໃຄ່ ແລະ ເມດຕາ ນານ ເຂົ້າໃຈ. ການປູກ ແລະ ການດູແລສະພາບແວດລ້ອມ ຊອບດິນທີ່ມີຄວາມເປັນກົດ ດິນປ່ຽວ ມີຄວາມຊື້ນສູງ ແລະ ລະບາຍນ້ຳໄດ້ດີ ແສງແດດ ຄວນປູກໃນທີ່ທີ່ມີແສງແດດລ່ຳໄລ ໄມ່ຄວນໂດນແດດຈັດໂດຍຕົງ ປະມານນີ້. ຂ້ອຍຂໍເດີ. ເຈົ້າໄປຂຸດເອົາອັນ ເຂົ້າໃຈດີ ດິນປ່ຽວແມ່ນບີບບັກນາວໃຊ່ເດ້ເອີຍ. ຂຸດເອົາອັນ ດິນຫຍັງວະນີ້ ຂ້ອຍບໍ່ຈັກເດ້ ຂ້ອຍກໍໄດ້ ດິນນ້ຳຄຳ ດິນນ້ຳຄຳ ດິນທີ່ວ່ານ້ຳຄຳອອກຫັ້ນນະ. ຈັກຢູ່ໃສບາດນີ້. ເອົາ ບ່ອນໃດນ້ຳຄຳອອກເນາະ ແຖວບ້ານດົງນ້ອຍຫົວຄຳ ມັນມີນ້ຳຄຳ ມັນສົ້ມ ແລ້ວກໍມາປູກໃສ່ກະຖາງໄວ້ເຕະເອໜ້າເຮືອນ. ສ່ວນອີກໜຶ່ງກໍປູກໄວ້ເປັນຫວານເປັນຢາຊີ້ນະ ໂຕອັນນີ້ນະ ສຳລັບເອເຮືອນກໍໄດ້ເດ້. ຈາກທີ່ບ່າວຕ້າເຂົາເບິ່ງໃນຢູທູບດອກວ່າ ນ້ອງແວວຕາເລີ່ມໄອໃຊ່ແລ້ວແຫຼະເນາະ. ນີ້ນະ ນີ້ເໝາະເລີຍ ປູກໃສ່ກະຖາງນ້ອຍນີ້ ຕັ້ງຂະໝອກໃສ່ນີ້. ເອົາ ເຈົ້າຈະຄິດວ່າມັນຊິຕາຍເດ້ນີ້ນະ ເຊີນແບບນີ້ນະ ນີ້ນະ ນີ້ບໍ່ແລ້ວມັນກໍປົ່ງອອກນີ້ນະ. ໂອ້ຍ ແມ່ນອີ່ຫຼີ ບາດຮູ້ແລ້ວ ຮູ້ແລ້ວພີ່ນ້ອງເນາະ. ເອົາ ເລືອກເອົາ ຖ້າຜູ້ໃດຊິປູກກໍໄດ້ ເອົາໂລດ ເພາະວ່າພໍ່ເພິ່ນ ຫຼັກໆທີ່ຝາກໄວ້ນະ ຢາກໃຫ້ປັນກັນປູກ ປັນກັນໃຊ້ເນາະ. ເພາະວ່າຄືນ້ອງສຸດໃຈກະທັງກິນທັງປູກຊີ້ນະ ຄັນວ່າຊິກິນນະ ມັນບໍ່ໄຫວດອກພີ່ນ້ອງເນາະ. ເອົາໃຫ້ນ້ອງສຸດໃຈກິນຊະ ມັນໃຫຍ່. ຊິເບິ່ງ ບໍ່ໄດ້ຂອງເດັດຂອງດີ ຍັງເຮັດຂອງດີແທ້. ໂຢ ເຂົາເບິ່ງໃນອັນຢູທູບພຸ້ນເດ້. ຂ້ອຍໝາຍປອງເດ້ຂ້ອຍ ເບິ່ງ ອາດຈະເປັນຕະປູເປັນຕະຕິດນະ. ພວມຫັ້ນເດ້ ພວມຫັ້ນເດ້ ຮາກມັນພວມຫັ້ນ ນີ້ ຮາກມັນແຕກນີ້ເນາະ ຮາກມັນແຕກໃໝ່ໆ. ຍັງນ້ອງແວວຕາຍັງ ເວົ້າກັນວ່າມັນຊິອອກນຳນີ້ອີກ ແລ້ວມັນກໍອອກໃໝ່ແລ້ວ. ໂອ້ຍ ເສື້ອມາປູກໄດ້. ນີ້ຄື ນີ້ເຈົ້າສັງເກດເບິ່ງນີ້ ນີ້ ໂຕນີ້ມັນຊິແທງອອກນີ້ ນີ້. ເຮົາຖົມເບິດຫົວມັນໄປຊີ້ເລີຍບໍ່? ບໍ່ແຫຼະ ຄືອັນນີ້ຈະຫັກອອກຊານີ້ກໍເນາະ ບ່າວວຽດ ນີ້ ໃຫ້ມັນນັ່ງຂະມຸກເດ້ ຄານີ້ເນາະ. ເບິ່ງນີ້ ນີ້ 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 ຊ່ຳນີ້ກໍເບິ່ງແນ່ນະ ເຫຼືອເຟືອເບິ່ງແນ່ນີ້ ນີ້. ເອົາ ເອົາອີ່ຫຼີບາດນີ້. ເອົາອີ່ຫຼີບໍ່? ເອົາແລ້ວແຫຼະ. ເອົາມາປູກໄວ້ ບໍ່ເຫຼືອບໍ່ເອົາບໍ່? ເປັນຂອງວ່າອັນ ໄປເອບ້ານກໍໄດ້ເດ້. ບ່າວວຽດດຳນາກໍໄດ້ດອກ. ໝູ່ພໍ່ຂ້ອຍນີ້ກໍຊິມີຄົນລະຂ້ອຍ ໝູ່ໄດ້ກໍໄດ້ແຫຼະເນາະ ຄື ນີ້ໂຕມີຕິດງ່າຍນີ້ ນີ້ ມັນຂຽວຕິ ນີ້ ໃຊ່ ມັນຄືບໍ່ມີ ເຮັດບາດນີ້ ໂອ້ຍ ໃຈເຢັນໆນະ ໃຈເຢັນໆ ຢ່າຟ້າວ ຢ່າຟ້າວນະ ສະເພາະຂອງດີເນາະ ສູ ເອົາ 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 ບໍ່ນະ ເອົາ ເອົາ ເຊັດ ເອົາ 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 ບໍ່ໃຫ້ນະ ເອົາ ເອົາສ່ວນນີ້ເນາະ ເຂົ້າໄປຫາປູກແຖວ ນ້ອງ ນ້ອງຄືໃຈວ່າຕົກລົງກັນໄວ້ເຮີ້ຍ ໄປເບິ່ງເຮັດຫຍັງກັນ. ບໍ່ ຂ້ອຍປິດໄວ້ດີກວ່າ. ເອົາ ນີ້ ອັນນີ້ບ່າວວຽດ ຄັນບໍ່ເຊື່ອເຂົ້າເບິ່ງນຳມັນຢູທູບນະ. ເຈົ້າ ໄວ້ກ່ອນ. ເອົາໂລດເນາະ ມັນຫຼາຍຢູ່ ກໍພໍ່ເພິ່ນບອກມາຢູ່ ກໍຄືສົມມຸດວ່ານ້ອງຄືໃຈເບິດ ກໍເອົານຳຊຸມເຮົາຊີ້ນະ ຖ້າມັນຕິດ ຖ້າມັນຫຍັງ ໄວ້ມັນດີນະ. ແມ່ນ. ບາງເທື່ອປູກນີ້ບໍ່ຕິດ ທາງນັ້ນຕິດ ກໍກິນ. ເຮີ້ຍ ຄືເກົ່າ ນີ້ກໍທັນໄດ້ຮອດເປັນປີພຸ້ນນີ້ ກໍຫົວໜຶ່ງ. ຄິດເບິ່ງວ່ານັ້ນກໍຜ່ານໄດ້ເນາະ. ແຕ່ນັ້ນກໍຍັງບໍ່ທັນແລ້ວເບິດ. ມັນເປັນຄົນຄືອັນເຮົາໄກ່ ໄກ່ ລູກໄກ່ອອກມາຊີ້ນະ ລູກໄກ່ນ້ອຍ. ໂອ້ ເພິ່ນຄືໄກ່ນ້ອຍກໍລົກໆ ຂົນມັນອອກທີ່ຕົ້ມ. ໂອ້ ຂົນມັນນີ້ເປັນບາດ ເປັນບາດເປັນແຜນີ້ ເລືອດອອກນີ້ເຊົາໄດ໋. ຕົ້ມນ້ຳໄຂ່ມັນນະ ຕົ້ມຄາໄຂ່ແລ້ວກໍແຈ່ວມາຈ້ຳ ເນາະ ຄັກເລີຍເນາະ. ຢາກເຂົ້າເນາະ. ໃສ່ນ້ອງຄືໃຈ ມາລອງເລີຍ. ໄປ ຂຶ້ນໄປລອງ. ປອກນີ້ກໍເລືອດຍິ້ມກໍແປະໃສ່ໄດ້ນີ້. ເຫັນຜົນເລີຍ ເຫັນຜົນ. ອ້າວ ຊຸມເຈົ້າພາກັນຫາມເອົາ ຫາມຂຶ້ນເອົາ ໄປ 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 ຂຶ້ນໄປສົ່ງແລ້ວແດ່ ຂຶ້ນໄປສົ່ງແລ້ວແດ່. ເອົາເລີຍ ເອົາ ໂອເຄ ເອົາ ເຮັດ ເຮັດ ໂອເຄ. ໂອ້ຍ ແລ້ວແຫຼະເຮົາ. ແລ້ວຈັກໜ້ອຍສັ່ງໃຫ້ເອັນພອນ ໂອ້ຍ. ນ້ອງຄືໃຈ ອັນ ແບກໄດ້ບໍ່ນາງ? ຫຶ? ເບຣກໄດ້ບໍ່? ບໍ່ໄດ້. ໂອ້ຍ ຖ້າວ່າຄືອັນ ມີແຕ່ໃບດອນ ເຈົ້າບໍ່ເບຣກໄດ້ເຈົ້າໂດຍ. ເອີຍ ເນາະ ເງິນດອນໜຶ່ງໄວ້ ເຈົ້ານ້ອງວ່າຕາອຸ້ມແລ່ນແຕ່ໄປເອົາຢູ່ຂົນສົ່ງພຸ້ນ ໄປເນາະ ໂອເຄ ເນາະ ຊິມາສະຫຼອງອີກໄດ໋ພີ່ນ້ອງເນາະ ຢູ່ເຮືອນນ້ອງຊຸດໃຈເພິ່ນ ຕ້ອນຮັບບ່າວຫວຽດໄດ້ບັດນີ້ ເນາະ ບ່າວຕ້ານຳ ຕາແວມ ອໍ ອ້າຍກິນແລ້ວມື້ ກິນຈົນເກືອບຕົກຖຽງນະ. ບໍ່ ມັນລົດຊາດ ເບິ່ງຫາ ຄືກັນເດ້ ນີ້ມັນລົດຊາດພິເສດເດ້ ແຊບກວ່າໝູ່ເດ້ ແຊບກວ່າໝູ່ບໍ່ນີ້? ນີ້ຟັງແຕ່ສຽງວ່າຊິກິນຍຸກອີ່ຫຼີບໍ່ນີ້? ເດີ ມັນຊິກິນໃຫ້ລອງເບິ່ງເດີ ໂອ້ຍ ອ້າຍບໍ່ໄຫວດອກ ຖືກ ຖືກກິນກໍຍັງຂົມແຫຼະ ໝູຄືວ່າ ນ້ອງແວວຕາໄດ້ລະວ່າກິນບໍ່ໃຫ້ຖືກລີ້ນ ກິນບໍ່ໄດ້ ກິນບໍ່ໃຫ້ຖືກລີ້ນ ເອົາກິນແບບລົງຫົວຄໍບາດດຽວເລີຍ ອ່ະເນາະ ຈອກເລີຍ ກິນໂລດ ອ້າຍ ອ້າຍ ບໍ່ກິນນຳດອກ ອ້າຍຂໍຍອມແພ້ເດີ. ຜູ້ສາວອອກມາຕ້ອນຮັບ ເອີ ຈັ່ງຊັ້ນອ້າຍຊິສົ່ງອັນຄົນຂອງອ້າຍໄປອັນແທນກໍໄດ້ ໃຫ້ນ້ອງ ໂອ້ ເດີ ເອີ ເຈົ້າກິນເອງ ສະເໜີ ເອີ ສະເໜີ ກໍມາແຊບ ເອີ ເຮ ເອົາ ໃຫ້ນ້ອງ ໃຫ້ນ້ອງແວວຕາ ເອົາບໍ່? ເອີ ຊິກິນເອງ ເອີ ບໍ່ໄດ້ບັງຄັບໄດ້ເນາະ ຢາກກິນກໍກິນ ບໍ່ໄດ້ ແຕ່ບໍ່ກິນແລ້ວ ກິນນຳເລີຍດອກ ຮ້ອນທ້ອງບູຢູ່ຕອນນີ້ ບໍ່ ມັນກິນ ມັນສຸນແຮງມື້ນີ້ນະ ກິນກໍຄືຕອນໃໝ່ເນາະ ເອົ້າ ມັນອອກແຮງເລີຍ ເຮົາດອງເລີຍ ຍິ່ງ ຄືພໍ່ລາວເວົ້າແລ້ວ ຍິ່ງດອງເຫິງ ຍິ່ງແບບ ອັນຄວາມຂົມ ຫຼືວ່າແບບ ອິດທິລິດເພິ່ນກໍຊິເພີ່ມຂຶ້ນ ເອີ ເວົ້າແລ້ວກໍຢາມັນກໍຊິເປື່ອຍຫຍັງ ລະລາຍຢູ່ຫັ້ນແຫຼະ ແຕ່ວ່າ ບໍ່ ດອງໄວ້ຢູ່ຕຸກ ນ້ອງສຸດໃຈ ນີ້ລະຕຸກໜຶ່ງ ເອີ ກໍຫາມາດອງອີກ ໃຫ້ມັນໄດ້ຢູ່ຫຼາຍມື້ ຄືພໍ່ລາວເວົ້າເລີຍ ກິນວົນໆໄປເປັນປະຈຳຫັ້ນແຫຼະ ກະເພີ່ມອີກໄດ້ນີ້ສອງທ່ອນ ເອີ ຫຍ້ຳກິນເຄືອນຳໂລດເປັນຫຍັງເນາະ ຫຍ້ຳກິນເຄືອ ເອົາຕັດສັ້ນໆ ຄາຂໍ້ມືຂໍ້ມືນີ້ກະ ຂ້ຽວຕ້ວຍຕ້ວຍເລີຍ ມັນແກ່ ແກ່ໂພດຕິ ແມ່ນ ຕິດຢູ່ບໍ່ເນາະ ໂຕລົງປູກໄວ້ມື້ນີ້ ມັນຊິຕິດຢູ່ດອກຕິບັດນີ້ ເອົາກັນມັນມັດໄວ້ຫະ ນີ້ຈົນກະແດງແກ້ງປູນເບິດແຫຼະເນາະ. ໂອ້ ເດ ກິນບໍ່ໄດ້ແລ້ວໂຕນີ້ ມັນແຫ້ງແລ້ວ ແມ່ນ ກະບໍ່ມີຫຍັງຫຼາຍດອກນ້ອງເອີຍ ມື້ນີ້ກະເອົາເຄື່ອງມາໃຫ້ເນາະ ເອົາເຄື່ອງມາໃຫ້ ເພາະວ່າພໍ່ເພິ່ນກະຝາກມາຕັ້ງ ເບິ່ງ ມື້ໃດວະ ຂ້ອຍໄປຮັບເອົາ ມື້ວັນສຸກບໍ່? ມື້ວັນພະຫັດ ພະຫັດບໍ່? ແລ້ວກໍມື້ວານນີ້ກໍບໍ່ໄດ້ມາພີ່ນ້ອງເນາະ ກໍເລີຍເອົາມາມື້ນີ້ ພໍ່ເພິ່ນກໍເລີຍບອກວ່າ ສວນກາວເຄືອແດງນັ້ນ ພໍ່ສົ່ງໃຫ້ຊຸມເຈົ້າປັນກັນກິນເນາະ ເພາະວ່າສວນນັ້ນຫວ່ານນິຄະນີດບໍ່? ຫວ່ານນິຄະນີດບໍ່? ແມ່ນປະມານນັ້ນ ເນາະ ທີ່ວ່າລາວເວົ້າວ່າເອົາແຊ່ຊ່ວຍໜ້ານະ ໄດ້ເຮັດໜ້າຕາແຈ້ງນະ ລາວວ່າລາວລືມເອົາໃສ່ ກັບມັນຄ່ອນຂ້າງທີ່ວ່າມັນຫາຍາກ ແລ້ວກະກາວເຄືອແດງນີ້ລາວວ່ານຳບ້ານນີ້ບໍ່ອຶດ ລາວວ່ານຳບ້ານນີ້ ຖ້າວ່າຊຸມເຈົ້າຮູ້ເອົາ ສ່ວນຫວ່ານໄກ່ນ້ອຍອັນນີ້ ຫຼືວ່າເຄືອເກັດລິນເນາະ ເກັດລິນນີ້ໃຫ້ປູກໄວ້ ແລ້ວກະອີກສ່ວນໜຶ່ງກະໃຫ້ເຈົ້າບິມາຜາຕາກແຫ້ງໄວ້ ຫຼືວ່າເຈົ້າປູກແລ້ວເຈົ້າຢາກ ບໍ່ຢາກຕາກແຫ້ງ ກໍເຈົ້າທ່ຽວໄປບິເອົາ ຖ້າວ່າມັນຕິດກະໄປບິເອົາເທື່ອລະຂະແໜງນີ້ນະ ເທື່ອລະກິ່ງ ມາຕົ້ມກິນ ມັນຕ້ອງໃຊ້ດົນໆນະ ແມ່ນ ປູກໄວ້ ວິທີກິນກໍແບບເກົ່າຫັ້ນແຫຼະ ແບບອ້າຍເວົ້າຫັ້ນແຫຼະ ໜຶ່ງ ກໍເຈົ້າຢາກປະສົມກັນກໍມີເຄືອກາວເຄືອແດງເນາະ ກໍປະສົມໃສ່ ແລ້ວກໍແກ່ນຜັກຂີ້ເຫຼັກ ແລ້ວກໍງ່າໝາກເປັນອ້າຍເອົາມາຫັ້ນ ແລ້ວກໍເກືອເຕົ້າຫໍ່ກໍໄດ້ ກໍກິນກໍຄືນ້ຳເຮົາແຫຼະ ຈະກິນໄດ້ກໍກິນແທນນ້ຳກໍໄດ້ ກິນບໍ່ໄດ້ກໍມື້ໜຶ່ງສອງເທື່ອສາມເທື່ອກິນກໍຍັງດີເນາະ ແຕ່ວ່າໃຫ້ມັນດີມັນເຊົາຟຶດຟັດຄືຢາຫຼວງ ເພິ່ນເອີ້ນຢາຫຼວງບໍ່? ໜ້າຈະເປັນຢາຫຼວງບໍ່ ອັນຢາເຮົານຳໂຮງໝໍຫັ້ນນະ. ອໍ ອັນນີ້ຢາສະໝຸນໄພເນາະ. ຢາພື້ນບ້ານ. ເອີ ຢາພື້ນບ້ານເນາະ ອັນນັ້ນຢາຫຼວງເນາະ ເພິ່ນເວົ້າເນາະ ເອີ ຢາຫຼວງນີ້ກໍ ບໍ່ເຊົາແຫຼະ ລາວວ່າຫັ້ນນະ. ແຕ່ວ່າທັງນີ້ທັງນັ້ນ ຊາພໍ່ເຄີຍສົ່ງໃຫ້ແຕ່ລະຄົນກະ ບໍ່ແລ້ວມັນຊິຄ່ອຍທຸເລົາ ແຕ່ຖ້າວ່າໂລກລິດສະດວງບໍ່ ຫຼືວ່າໂລກລິດສະດວງແຫຼະ ລາວເວົ້າ ລາວວ່າ ພໍເຫັນຜົນໄວວ່າຊັ້ນນະ ເຫັນຜົນໄວ ແລ້ວກັບພວກກະດູກຫັກ ກະດູກແຕກ ມັນຊິມີຢາຢູ່ນຳລາວ ລາວວ່າເນາະ ຖ້າຜູ້ໃດຢາກໄດ້ກະບອກ ລາວວ່າ ພໍ່ຊິສົ່ງໃຫ້. ເພິ່ນກະຢູ່ທາງຝັ່ງໄທແຫຼະພີ່ນ້ອງເນາະ. ເພິ່ນກະມີນ້ຳໃຈພີ່ນ້ອງເອີຍ ສົ່ງມາໃຫ້ ກະຄ່າຝາກຄ່າສົ່ງກະຊ່ອຍພໍ່ເພິ່ນລະເທື່ອລະ 500 ພີ່ນ້ອງເນາະ ທາງນ້ອງແວວຕາສົ່ງໃຫ້. ກະຫຼັກໆເລີຍກະທາງພໍ່ຮັກນ້ອງແວວຕານີ້ ທີ່ເພິ່ນຊັບພອດເນາະ ຊົດຊ່ວຍພີ່ນ້ອງເອີຍ. ມີແຕ່ວ່າຂອບມົກຂອບໃຈເພິ່ນນັ້ນແຫຼະນ້ອງເອີຍເນາະ. ທາງອ້າຍຊິໄດ້ກັບແລ້ວໄດ໋ກໍມັນນີ້. ໂດຍ ເອົາ ຊັ້ນ ໂດຍ ຂໍຂອບບຸນຂອບຄຸນທາງພໍ່ໝໍເດີ ຂໍໃຫ້ພໍ່ໝໍໄດ້ຢູ່ດີມີແຮງ ມີສຸຂະພາບເຂັ້ມແຂງ ຄວາມເຈັບຢ່າໄດ້ ຄວາມໄຂ້ຢ່າມີ ຈົ່ງມີສຸຂະພາບແຂງແຮງສົມບູນດີ ປາສະຈາກໂລກໄພໄຂ້ເຈັບທັງປວງ ຢ່າເຈັບຢ່າຈົນ ໃຫ້ໄດ້ຢູ່ເຢັນເປັນສຸກ ປາສະຈາກໂລກໄພ ໂລກໄພສິ່ງໃດກໍຢ່າເຂົ້າມາໃກ້ມາທັນຫາເດີ. ຂໍໃຫ້ພໍ່ລ່ຳໆລວຍໆ ຂໍໃຫ້ມີແຕ່ສຸຂະພາບແຂງແຮງ ຢູ່ເຢັນເປັນສຸກຕະຫຼອດໄປເດີ. ສາທຸ ພີ່ນ້ອງເນາະ. ອ້າວ ນ້ອງຜູ້ໃຊ້ຜູ້ກິນກະເຫັນດີໃຫ້ເຊົາໄວໆເດີເນາະ. ພໍເພິ່ນມີກຳລັງໃຈ ຢາກສົ່ງມາໃຫ້ກິນອີກເອີຍເນາະ. ໜ້ອຍ ໂອ້ຍ ບໍ່ເຊົາບໍ່ດີເທື່ອ ເພິ່ນກໍເບິດກຳລັງໃຈສົ່ງມາໃຫ້ແລ້ວ. ດີເຊົາໄວໆ. ໄປຊະ ກັບປະໄດ້ເດີ. ໂດຍ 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 ໄປຊະ ເຮົາກະຊິໄດ້ເດີນທາງໄປວຽກໄປງານອື່ນຕໍ່. ອັນນີ້ກະໃຫ້ພໍ່ປູກໄວ້ເດີນ້ອງເດີ. ໃຫ້ອັດໃຫ້ບໍ່ເທິງເຮືອນນີ້? ໂອເຄຊັ້ນພີ່ນ້ອງເນາະ. ໃດກໍຊິໄດ້ຂໍໂຕກັບກ່ອນ. ຂອບມຸກຂອບໃຈທາງພໍ່ໝໍເພິ່ນເນາະ ທີ່ວ່າສົ່ງຮາກໄມ້ຢາດີມາໃຫ້ນ້ອງສຸດໃຈໄດ້ຢູ່ໄດ້ກິນ ເພື່ອຢາກໃຫ້ດີໃຫ້ເຊົາແຫຼະ ທາງເພິ່ນກໍໄດ້ເນາະ. ແລ້ວກໍຂອບມຸກຂອບໃຈທາງພໍ່ຮັກ ທາງນ້ອງແວວຕານຳ ພີ່ນ້ອງເອີຍເນາະ. ເອົາ ຢູ່ດີມີແຮງ ຮ່ຳລວຍເງິນທອງເບິດສູ່ຜູ້ສູ່ຄົນ. ຂໍກ່າວຄຳວ່າສະບາຍດີພີ່ນ້ອງ ບາຍບາຍ.